ସମସ୍ତଙ୍କୁ ନମସ୍କାର, ଜୟ ଭୀମ। ମୋର୍ ନାଁ ବାଲମୁକୁନ୍ଦ ଜଗଦଲ୍ଲା ଉର୍ଫ ଜୁଗନୁ। ମୁଇଁ ବରଗଡ଼ ଆମ୍ବେଦକର ଯୁବା ସଂଘର ସଭାପତି ଅଛେଁ, ତାର୍ ସାଙ୍ଗେ ଭୀମ ଆର୍ମି ବରଗଡ଼ ଡିଷ୍ଟ୍ରିକ୍ଟର ଉପସଭାପତି ଅଛେଁ। ଆଜି ଆମେ ଗୁଟେ ପ୍ରସ୍ତୁତି ବୈଠକ ଅଗ୍ରଗାମୀ ଯୁବକ ସଂଘ ବରଗଡ଼ରେ ରଖିଥିଲୁ, ଯେନ୍ଟା କି ଆମେ ଆଗାମୀ 14 ତାରିଖ ବାବା ସାହେବ ଭୀମରାଓ ଆମ୍ବେଦକରଙ୍କର ମାନେ ଜନ୍ମ ଜୟନ୍ତୀ ପାଳନ କେନ୍ତା କରମୁ, ଯେନ୍ଟା କି ୱାର୍ଲଡର ବିଗେଷ୍ଟ ଫେଷ୍ଟିଭାଲ ଭାବେ ଯେନ୍ଟା ମନା ଯାସି ବାବା ସାହେବଙ୍କର ଜୟନ୍ତୀକେ, ସେ ଜୟନ୍ତୀ କେନ୍ତା ଆମେ ମାନେ ବଡ଼ ଆଡମ୍ବରରେ ପାଳନ କରି ପାରମୁ, ସେଥିର୍ ଲାଗି ବୋଲିକିରି ଆଜି ଆମେ ଅଗ୍ରଗାମୀ ଯୁବକ ସଂଘରେ ଗୁଟେ ସଭା ଆୟୋଜନ କରିଥିଲୁ, ଯେନ୍ଥିକିରେ ବିଭିନ୍ନ ସଂଗଠନର ସଦସ୍ୟମାନେ, ଆମ୍ବେଦକରବାଦୀମାନେ ବିଭିନ୍ନ ମାନେ ଗ୍ରାମରୁ, ବିଭିନ୍ନ ପଞ୍ଚାୟତରୁ ଆର୍ ବିଭିନ୍ନ ବ୍ଲକରୁ ଇ ସଭାକେ ଆସିଥିଲେ, ବିଭିନ୍ନ ସଂଗଠନରୁ ଇ ସଭାକେ ଆସିଥିଲେ ଆର୍ ତାଙ୍କର ମତ ରଖଲେ। ଆଉ ଗୁଟେ ମତ ହେଇକରି ସଭେ ରଖଲୁ ଯେ ବିଗତ ଦିନ ମାନକେ ଯେନ୍ତା ଆମେ ବାଇକ୍ ରେଲି କରସୁଁ, ବାଇକ୍ ରେଲି ନା କରିକରି ଇଥର ଆମେ ପଦଯାତ୍ରା କରମୁ। ଆଉ ପଦଯାତ୍ରା ଅମାପାଲି ଛକନୁ ବାହାରି କରି ମାରବାଡ଼ି ପଡ଼ା, ମାରବାଡ଼ି ପଡ଼ାନୁ ହେଇକରି ଆମର ଥାନା ଛକ, ଥାନା ଛକନୁ ହେଇକରି କଚେରୀ ଛକ, କଚେରୀ ଛକନୁ ହେଇକରି ଆମେ ଗାନ୍ଧୀ ଛକ ତକ୍ ଆମର ପଦଯାତ୍ରା ରହବା। ତାରପରେ ସନ୍ଧ୍ୟାରେ ଯେନ୍ଟା ଆମର ରହେସି ସମତା ସୈନିକ ଦଲର ତାକର ପ୍ୟାରେଡ ମାର୍ଚ୍ଚ ରହବା। ତାର ସାଙ୍ଗେ ଆମର ଗୁଟେ ଷ୍ଟେଜ ପ୍ରୋଗ୍ରାମଟା ରହବା, ଯେନ୍ଟା ସନ୍ଧ୍ୟାରେ ପାଳନ କରାହବା। ଇଟା ସର୍ବସମ୍ମତି ଭାବେ ମାନେ ଡିସିଜନ ହେଇଛେ, ଆର୍ ଇଟା ଆମର କାର୍ଯ୍ୟକ୍ରମର ସୂଚୀ ରହବା। ବରଗଡ଼ରୁ ମୁନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍। ଯେକୌଣସି ନ୍ୟୁଜ୍ ଦେବାର୍ ଲାଗି ଆମର୍ ନମ୍ବରକେ ଫୋନ୍ କରୁନ୍।